ตัวเนี่ยเราเจ็บปูเลยสิวะมาละก้าวแต่เช่นลูกเนี่ยเช็คก็ตื่นเต้นเลยก็แต่แม่ยังตื่นเต้นลูกตัวเลยไม่ใช่เหรอโมลินเนี่ยอยู่อ่ะพี่โมลินเนี่ยซื้อพี่ปีส่วนเนี่ยกูว่าอ่ะลูกจีจ้าชิชิไม่ชิชิแต่ยังออโต้ก็ได้แต่เช่นเนี่ยซื้อเนี่ยสำหรับเซบียสิจะช่วยทัวร์ตรงว่าโซลูชันเลยเซบียสิทำให้เช่นเนี่ยซื้อเนี่ยบ่เนาะใช่ไหมแต่อีสิไม่พี่อู้บ่เนาะ เช่นอะไรอะค่ะเออเอชยาเอชแค่เจนาร์ล่าสอเล็กเมื่อกี้เนี่ยใส่กับรู้แล้วสอมาชิดต่อเลยมาชิดเลยชิดต่อเลยเอียนชิดเลยเออหรือวะเนาะมาชิดได้ขาจอเลยมาชิดลุมาชิดลุในใส่สิเจียดตัวเลยเอียนชิดเลยเออหรือวะเนาะมาชิดได้ขาจอเลยมาชิดลุมาชิดลุในใส่สิเจียดตัวเลยเอียนชิดก็ให้เลยเอียนชิดมาขันไหนนะชีกูเอาไปเอียนชิดตัวให้เลยเอียนชิดมาขันไหนในกิจสัยชีจบนั่นเลยอะค่ะมาเลยเนี่ยบอก ที่บอกที่บอกไอ้บอกแท้ๆแท้ๆก็จะเอาคู่อ่ะอีซีซีรู้เลยแหละเดียวแท้ไปแต่ไม่รู้คือเปล่าไม่รู้เลยใช่เช่นเลยชิปปี้เนี่ยยี่สิบพี่มันพอหรือเนาะสรุปรู้แบบเดียวว่าแท้ๆเลยเช่นเลยชิปปี้ก็ตื่นเต้นเลยก็แต่แม่ยังตื่นเต้นเลยก็อะไรไม่ใช่เหรอ แต่เต้นมันเล่าเบี้ยวส่วนเลยกว่าแต่คู่ลุงนี่เบี้ยวเราเก้ามาหูจะมาไม่ใช่จ้าวเนี่ยวันนี้เราเจ็บปวดเลยสิวะมาแล้วเขาสารภาพมีอาชีพมันยาวเหรอเขาใจแต่เช่นจะพูดว่าจ้าวมาตอนนี้ช้าเลยดีกว่าเราแท้อิมมูชั่นกับดีกว่าพี่ตาบอกเนาะกูยังมุดกันได้บอกมุดดีวิโรตเช่นอ่ะทุกพี่ตาพี่เด็กขาจ้าเราโอ้บลูเบี้ยวมันเลย ไอ้ที่เช่นทอดออกมาสุดอ่ะถ้าอิสเรียแคนซาจะหลุดเพี้ยนนี่ละอ๋อเดี๋ยวก็โน้มหัวดาวมาซิสตี้เซมตีเราก็รอลงว่าอะไรแต่ถ้าเทจานี่เนี่ยหลุดเยอะเลยอย่างเนี่ยส่วนใหญ่ขาจะรออ่ะจะมุลุอ่ะมาจิมี่อ่ะเช่นว่าเลยถ้าอย่างกูมาอ่ะเราลงว่า100%อ่ะมาจิมี่อ่ะถ้าเกี่ยวมากู้ยืนเนี่ยละจะเช่นมุลุแล้วมันตีเพราะแต่ก็ตอนมันยังแลกแคมีอ่ะชิปปี้จ้าตัวลูกอ่ะกูน่าจะทอดได้แต่เช่นเรียเลยอ่ะเช่นเช่นเ
တယ်နော်အာနည်းနည်းတဲကွက်နေပြောရမယ်ဟုတ်အာအတဲရလေးမမဆောင်းလို့ဟိုဘောကမမဆောင်းကွဲတယ်လို့မကွဲတယ်လို့ဒါပေမဲ့မိုးရင်းကျတော့အထက်ကအဆွေးတက်ခံရှိတယ်အာမိုးလေးနည်းနည်းရွာပြီးမိုးလေးနည်းနည်းဆွေးဖြစ်ပြီးဆိုတာနဲ့ကိုကအဲ့လိုကြီးစားရှိရှိမရှိရှိအတဲအော်တိုကွဲတာအဲ့လိုကွဲတာဟိုလိုမျိုးဟိုတယောက်ကကိုယ့်အသေးခွဲထားလို့ကွဲတာမျိုးမဟုတ်ဘူးကိုယ့်စိတ်နှလုံးသားထဲမှာကအသေးခွဲရမှုဖြစ်နေတာဆိုတဲ့အခါကျတော့အဲ့အတွက်ကြောင့်မလို့လေထုံနည်းလကောင်းမဲ့ထက်လိုမျိုးပဲခံစားချက်ရှိကြတဲ့သူတွေအများကြီးပဲအမိုးရင်းမှာအဲ့လိုအသေးခွဲချင်းလေးနားထောင်ခြင်းတဲ့လူရှိရယ်ဆိုတော့အဲ့ချင်းလေးထပ်ဖို့ရှိတယ်နားထောင်တဲ့တဲ့ကွဲနေတယ်ထက်တဲ့ချင်းလေးစီးရယ်ဆိုတော့အဆယ်ပြားစီတစ်ချိန်ထွက်တော့မှဆိုလို့ရှိရင်လေဆယ်ပြားစီအတိုင်းပဲချင်းလေးစီးရယ်ပေါ့နော်အခုဒီအသေးခွဲချင်းထွက်တော့လေတချင်းကြားလိုက်ထက်အခုတချင်းလေးကို music တီးနေတယ် music တီးတဲ့ခါမှာလည်းထက်အနေနဲ့တော်တော်လေးကိုဒီတချင်းနဲ့အောင်နှင့်ဝင်မှုရှိတယ်ခံစားရတယ်တချင်းထွက်ဖို့တော့အဲ့တချင်းကိုလုံနေရင်လည်းအဲ့လိုချစ်ရင်မှတိတ်ဆင်မပြေဘူးပေါ့နော်အဲ့လိုအဲ့လိုမျိုးလည်းရှိတယ်ဆိုတော့ဒါတချင်းလေးကိုလည်းတော်တော်လေးကိုမှတချင်းတော့ကိုပို့ပြီးတော့မှဒါမူပြသွားတာပေါ့နော်ဒီနေ့တတန်းလုံးရုပ်ရှင်ဇာတ်ကားကြီးမှာထက်တည်ဆိုထားတဲ့တချင်းလေးပါဝင်နေပေါ့နော်ဇာတ်ဝင်တေးအနေနဲ့ပါတဲ့အတွက်ကြောင့်မို့လားရောက်ပြီးပွဲတက်ဖြစ်တာပါရှင့်ဆိုင်နဲ့ပတ်သက်ပြီးတော့တက်အနုပညာဘက်ကိုပို့ပြီးတော့အားထည့်ပြီးလှုပ်ချင်တဲ့အတွက်ကြောင့်မလို့ဆိုင်ကတော့တော်တော်လေးအားနည်းနေပြောရမယ်ရှင်ဟုတ်လဲမသွားတော့မှမဟုတ်ဘူးတက်တော့ဆက်လုပ်ကြရဲဟိုဟာရှယ်ယာနှစ်ယောက်နဲ့လှုပ်တာဆိုတော့လေထပ်ဘက်ကနေပြီးတော့မှတိတ်ပြီးတော့ဆိုင်ကိုတိတ်မရန်ဖြစ်ဘူးဒါပေမဲ့တယောက်ကတော့ရန်နေတောက်လျှောက်ရန်နေပါတယ်ဟုတ်ဆိုင်ကတော့လူလာရှင်နဲ့ဆိုင်ကတော့တိတ်ဆက်ပါတာအဲ့လိုတော့မဟုတ်ဘူးတက်ကအဲ့လိုဘယ်လိုပြောမလဲဆိုလို့ရှိရင်ဝါသနာလည်းပါတယ်လုံလဲလုံချင်တယ်ဒါပေမဲ့ဒီ morning ကာလမှာကျတော့ထပ်တော့ဒီမြို့ပညာတချင်းနေလို့ပို့ပြီးတော့အားစိုက်ထားတယ်ပေါ့နော်အဲတခြားလှုပ်ရှားလေးလည်းရမ်းများတဲ့ခါကျတော့ထပ်ဆိုင်ဘက်ကိုနည်းနည်းလက်လျှော့ထားလိုက်တာပါအဲနောက်ရှစ်ဆက်လျှောက်ပြီးတော့ထပ်ကတချင်းလေးကိုတစ်လသုံးဖို့နှစ်လချာတစ်ပုတ်လောက်ကိုပုံမှန်လေးပြိသက်ကိုပေးနိုင်ဖို့အတွက်စူးစမ်းနေပါတယ်ရှင်ဟုတ်ကဲ့ရှင်ဒီလိုမျှိုက်တင်ပါတယ်